ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11ܝܐ، ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܩܢܘܢܐ ܓܘܢܝܐ ܕܗܘܦܐ، ܘܗܪ ܗܕܟ ܩܢܘܢܐ ܕܓܝ-ܠܘܣܐܟ، ܘܗܪ ܗܕܟ ܐܘ ܕܪܣܐ ܡܫܪܚ ܒܘܬ ܩܢܘܢܐ ܕܕܠܬܘܢ ܡܢ ܦܣܘܩܐ ܕܐܪܒܥܐ. ܕܐܬܚ، ܩܢܘܢ ܕܠܬܘܢ ܚܠܘܨܝܐ ܕܟܬܢܝܐ. ܡܘ ܥܒܕ ܠܗ ܕܠܬܘܢ، ܛܘܪܢܗ ܕܠܬܘܢ، ܐܗܐ ܩܢܘܢܐ ܕܚܠܘܨܝܐ ܕܟܬܢܝܐ ܡܘ ܥܒܕ ܠܗ؟ ܡܝܬܐ ܠܗ ܬܪܝ ܡܢ̈ܐ. ܡܝܬܐ ܠܗ ܡܘ؟ ܡܝܬܐ ܠܗ ܬܪܝ ܡܢ̈ܐ. ܐܟܪ ܕܚܕ ܡܢܐ ܝܗܘܐ 1 ܠܝܬܪ. ܐܟܪ ܕܚܕ ܡܢܐ ܟܐ ܛܘܦܣ ܝܗܘܐ 1 ܠܝܬܪ. ܡܘ ܦܝܫ ܠܗ ܕܪܝܐ ܓܘܗ؟ ܦܝܫ ܠܗ ܕܪܝܐ ܓܘܗ ܗܘܦܐ ܕܐܘܟܣܝܓܝܢ. ܚܠܘܨܝܐ ܕܥܒܕ ܠܗ ܐܗܐ ܡܢܐ ܝܗܘܐ ܟܡܐ؟ ܝܗܘܐ ܐܚܢܝ ܟܐ ܛܘܦܣܐ ܒܐܡܪܚ 2 ATM. ܝܥܢܝ ܚܠܘܨܝܐ ܕܟܬܝܐ ܕܐܬܐ ܠܗ ܐܗܐ ܗܘܦܐ ܕܐܘܟܣܝܓܝܢ ܓܘ ܕܐܗܐ ܡܢܐ ܐܟܪܗ 1 ܠܝܬܪ ܝܗܘܐ ܟܡܐ؟ ܝܗܘܐ 2 ATM. ܡܝܬܐ ܠܗ ܚܕ ܡܢܐ ܐܚܪܢܐ، ܢܦܣ ܕܐܟܪܐ ܝܗܘܐ ܟܡܐ؟ ܝܗܘܐ 1 ܠܝܬܪ. ܕܪܐ ܠܗ ܚܕ ܗܘܦܐ ܐܚܪܢܐ، ܐܚܢܝ ܟܐ ܛܘܦܣܐ ܒܐܡܪܚ ܗܘܦܐ ܕܗܝܕܪܘܓܝܢ. ܢܦܣ ܬܚܡܢܬܐ، ܐܟܪܐ ܕܝܗ، ܚܠܘܨܝܐ ܕܥܒܕ ܠܗ ܐܘ ܚܠܘܨܝܐ ܕܥܒܕ ܠܗ ܐܗܐ ܗܘܦܐ ܕܗܝܕܪܘܓܝܢ ܝܗܘܐ ܟܡܐ؟ ܝܗܘܐ 2 ATM. ܒܚܕ ܫܪܛܐ، ܓܒ ܣܬܝܬܘܬܐ، ܕܪܓܐ ܕܚܡܝܡܘܬܐ ܟܐ ܛܘܦܣܐ C ܦܪܣܠܝܣܝܬܐ. ܐܢܝ ܐܗܐ ܚܠܘܨܝܐ ܕܗܘܦܐ ܕܐܘܟܣܝܓܝܢ ܕܥܒܕ ܠܗ ܚܠܘܨܝܐ ܕܟܬܝܐ، ܘܗܪ ܗܕܟ ܗܘܦܐ ܕܟܬܝܐ ܐܘ ܚܠܘܨܝܐ ܕܟܬܝܐ ܕܥܒܕ ܠܗ ܗܘܦܐ ܕܗܝܕܪܘܓܝܢ ܓܘ ܕܐܗܐ ܠܝܬܪ ܡܢ ܡܢܐ ܝܗܘܐ ܓܒ C ܦܪܣܠܝܣܝܐ. ܡܘ ܦܝܫ ܠܗ ܥܒܝܕܐ؟ ܦܝܫ ܠܗ ܡܝܬܝܐ ܚܕ ܡܢܐ ܐܚܪܢܐ، ܗܪ ܢܦܣ ܬܚܡܢܬܐ، 1 ܠܝܬܪ، ܦܝܫ ܠܗ ܕܪܝ ܠܗ ܬܪܘܝ ܐܢܐ ܗܘܦܐ، ܗܘܦܐ ܕܗܝܕܪܘܓܝܢ ܘܗܘܦܐ ܕܐܘܟܣܝܓܝܢ، ܬܪܘܝ ܗܘܦܐ ܕܪܝ ܠܗ ܓܘ ܕܐܗܐ ܡܢܐ. ܚܠܘܨܝܐ ܕܥܒܕ ܗܘܐ ܠܗ ܐܗܐ ܡܢܐ ܟܠܢܝܐ ܝܗܘܐ ܟܡܐ؟ ܝܗܘܐ 4 ATM. 4 ATM. ܡܘ ܦܝܫ ܠܗ ܐܡܝܪܐ ܐܟܐ؟ ܦܝܫ ܠܗ ܐܡܝܪܐ ܠܝ ܠܐܟܐ ܓܘ ܕܠܬܘܢ ܗܘܠ ܡܠܢ، ܚܠܘܨܝܐ ܕܟܠ ܗܘܦܐ، ܚܠܘܨܝܐ ܕܟܠ ܗܘܦܐ ܡܙܝܓܐ، ܐܘ ܡܨܚ ܩܪܚ ܠܗ، ܚܠܘܨܝܐ ܕܟܠ ܗܘܦܐ ܓܘ ܡܙܝܓܐ ܡܢ ܗܘܦܐ ܝܠܗ ܚܠܘܨܝܐ ܕܟܬܝܐ ܠܐܗܐ ܗܘܦܐ. ܝܥܢܝ ܚܠܘܨܝܐ ܕܥܒܕ ܠܗ ܐܘ ܗܘܦܐ ܝܠܗ ܚܠܘܨܝܐ ܕܟܬܝܐ ܠܐܗܐ ܗܘܦܐ. ܗܪ ܗܕܟ ܚܠܘܨܝܐ ܕܥܒܕ ܠܗ ܐܗܐ ܗܘܦܐ ܝܠܗ ܚܠܘܨܝܐ ܕܟܬܝܐ ܠܗܘܦܐ ܕܥܒܕ ܠܗ. ܟܐ ܛܘܦܣܐ، ܡܘ ܥܒܕ ܠܢ؟ ܐܡ ܕܪܚ ܠܗ ܬܪܝ ܗܘܦܐ، ܗܘܦܐ ܕܐܘܟܣܝܓܝܢ ܘܗܪ ܗܕܟ ܗܘܦܐ ܕܗܝܕܪܘܓܝܢ ܓܘ ܚܕ ܡܢܐ، ܗܪ ܐܟܪ ܕܝܗ 1 ܠܝܬܪ. ܡܘ ܗܘܐ ܠܗ؟ ܟܘܢܫܐ ܕܚܠܘܨܝܐ ܟܠܢܝܐ ܕܥܒܕܝ ܠܗ ܐܗܐ ܗܘܦܐ ܝܗܘܐ ܟܡܐ؟ ܝܗܘܐ 4 ATM. ܒܘܬ ܐܗܐ ܕܠܬܘܢ ܐܡܝܪܗ ܚܕ ܬܚܡܢܬܐ، ܚܕ ܡܝܕܥܬܐ ܒܘܬ ܐܗܐ ܚܠܘܨܝܐ. ܐܡܝܪܗ ܩܢܘܢ ܕܕܠܬܘܢ، ܚܠܘܨܝܐ ܟܠܢܝܐ ܠܡܙܝܓܐ ܡܢ ܗܘܦܐ، ܚܠܘܨܝܐ ܟܠܢܝܐ ܕܚܕ ܡܢܐ ܕܚܒܫ ܥܠ ܚܠܘܨܝܐ، ܪܒܐ ܚܠܘܨܝܐ. ܡܐ ܐܡܪ ܐܠܢ؟ ܐܡܪ ܚܠܘܨܝܐ ܟܠܢܝܐ ܕܡܙܝܓܐ ܡܢ ܗܘܦܐ ܫܘܐ ܟܘܢܫܐ ܕܡܘ؟ ܚܠܘܨܝܐ ܕܟܬܝܐ ܠܗܘܦܐ ܕܐܝܬ ܓܘܗ ܕܝܗ. ܡܘ ܩܢܘܢܐ ܦܝܫ ܠܗ ܡܥܒܪܐ؟ ܩܢܘܢܐ ܕܒܝܬܝܐ. ܩܢܘܢܐ ܕܝܢ ܡܘ ܝܠܗ؟ ܩܢܘܢܐ ܕܝܢ ܦܝܫ ܠܗ ܩܪܝܐ P total، ܝܥܢܝ ܟܠܢܝܐ، ܫܘܐ P ܕܚܕ ܝܬܝܪ P ܬܪܝ ܝܬܝܪ P ܬܠܬܐ ܘما لا نهاية. ܐܗܐ ܩܢܘܢܐ ܦܝܫ ܠܗ ܥܒܪܐ ܠܗ ܩܢܘܢܐ ܕܕܠܬܘܢ ܩܐ ܡܫܚܬܐ ܕܚܠܘܨܝܐ ܟܠܢܝܐ ܕܥܒܕܝ ܠܗ ܡܙܝܓܐ ܡܢ ܗܘܦܐ. ܒܚܙܐ ܐܚܢܝ ܛܘܦܣܐ ܓܘ ܪܒܐ ܡܢ ܗܘܦܐ ܕܐܚܢܝ ܕܡܛܝܒܚ ܠܗ ܡܗܕܪܚ ܠܗ، ܦܝܫܝ ܡܗܘܕܪܐ ܓܘ ܒܝܬ ܢܘܣܝܐ ܒܡܨܥܝܘܬ ܡܘ؟ ܫܒܬܐ ܕܡܝ̈ܐ. ܗܘܦܐ ܕܐܝܬܠܢ ܡܨܚ ܩܢܚ ܥܠܗ ܓܘ ܒܝܬ ܢܘܣܝܐ ܒܡܨܥܝܘܬ ܡܘ؟ ܒܫܒܬܐ ܕܡܝ̈ܐ ܡܢܝܗܝ ܒܩܢܚ ܥܠ ܗܘܦܐ ܨܦܝܐ. 100 ܡܢ 100 ܒܩܢܚ ܥܠ ܡܘ؟ ܗܘܦܐ ܨܦܝܐ. ܪܒܐ ܡܢ ܗܘܦܐ ܕܐܝܬܠܢ طلاب ܦܝܫܝ ܫܩܝܠܐ ܓܘ ܒܝܬ ܢܘܣܝܐ ܡܢ ܡܝ̈ܐ، ܠܐ ܝܠܗ؟ ܒܡܨܥܝܘܬ ܫܒܬܐ ܕܡܝ̈ܐ، ܥܠ ܫܛܚܐ ܕܡܝ̈ܐ، ܥܠ ܫܛܚܐ ܕܡܝ̈ܐ ܕܝܢ ܐܝܬܠܢ ܐܘ ܫܟܠܐ ܒܫܪܬ ܦܝܫܝ ܗܘܦܐ. ܠܐ ܝܠܗ؟ ܐܘ ܦܝܫܝ ܗܘܓܐ ܕܡܝ̈ܐ. ܐܗܐ ܗܘܓܐ ܕܡܝ̈ܐ ܒܗܘܐ ܠܗ ܚܠܘܨܝܐ ܐܝܟ ܕܗܘܦܐ ܕܐܝܬܠܢ، ܐܝܬ ܠܗ ܚܠܘܨܝܐ ܓܘ ܕܐܗܐ ܡܢܐ، ܐܦ ܐܗܐ ܗܘܓܐ ܕܡܝ̈ܐ ܒܗܘܐ ܠܗ ܚܠܘܨܝܐ. ܩܕ ܡܨܚ ܩܢܚ ܥܠ ܚܠܘܨܝܐ ܕܥܒܕ ܠܗ ܗܘܦܐ ܒܓܢܗ ܕܝܗ، ܐܢ ܐܡܪܚ ܡܨܚ ܡܦܠܚܚ ܠܗ ܐܗܐ ܒܡܨܥܝܘܬܐ ܕܬܘܩܢܐ ܕܒܪܘܡܬܪ، ܒܪܘܡܬܪ ܡܦܠܚܚ ܠܗ، ܦܝܫ ܓܠܝ ܠܢ ܚܠܘܨܝܐ ܕܗܘܓܐ ܕܡܝ̈ܐ ܝܠܗ ܗܕܟܐ، ܚܠܘܨܝܐ ܕܗܘܦܐ ܕܦܝܫ ܡܗܘܕܪܐ ܡܢ ܕܐܗܐ ܥܡܠܝܬܐ ܝܠܗ ܗܕܟܐ، ܗܪ ܗܕܟ ܚܠܘܨܝܐ ܐܪܥܝܐ ܝܠܗ ܗܕܟܐ. ܒܘܬ ܐܗܐ ܦܝܫ ܠܗ ܬܘܚܒܐ ܚܕ ܩܢܘܢܐ ܩܐ ܚܫܒܢܬܐ ܕܚܠܘܨܝܐ ܨܦܝܐ ܕܫܒܘܩ ܡܢ ܗܘܓܐ ܕܡܝ̈ܐ. ܡܘ؟ ܒܡܨܥܝܘܬܐ ܕܫܝܦܬܐ ܕܡܝ̈ܐ. ܗܘ ܩܢܘܢܐ ܡܐ ܦܐܫ ܩܪܝܐ؟ ܦܐܫ ܩܪܝܐ ܒܩܢܘܢܐ ܕܚܠܘܨܝܐ ܐܥܪܝܐ، ATM ܫܘܝ. ܚܠܘܨܝܐ ܕܗܘܦܐ، gas، ܝܬܝܪ ܚܠܘܨܝܐ ܕܗܘܓܐ ܕܡܝ̈ܐ. ܛܠܒ ܐܗܐ ܩܢܘܢܐ ܦܐܫ ܡܘܦܠܚܐ ܩܐ ܩܢܝܬܐ ܥܠ ܡܘ؟ ܥܠ ܗܘܦܐ ܟܠܢܝܐ. ܩܢܘܢܐ ܕܝܢ ܡܐ ܝܠܗ؟ P ATM ܐܘ ܚܠܘܨܝܐ ܐܥܪܝܐ ܫܘܝ ܚܠܘܨܝܐ ܕܗܘܦܐ ܕܒܥܝܚ ܦܠܛܚ ܠܗ، ܝܬܝܪ ܚܠܘܨܝܐ ܕܗܘܓܐ ܕܡܝ̈ܐ. ܡܨܢ ܐܡܪܢ ܠܘܟܘܢ ܚܕ ܥܝܪܢܘܬܐ ܐܟܐ ܪܒܐ مهم ܝܠܗ. ܚܠܘܨܝܐ ܕܗܘܓܐ ܕܡܝ̈ܐ دائما ܐܘ ܬܘܩܢܐ ܕܒܪܘܡܬܪ ܓܠܐ ܠܗ ܐܠܢ. ܐܡܪ ܝܠܗ ܓܒ ܕܪܓܐ ܕܚܡܝܡܘܬܐ ܗܕܟܐ ܝܠܗ ܗܕܟܐ، ܓܒ ܕܪܓܐ ܕܚܡܝܡܘܬܐ ܗܕܟܐ ܝܠܗ. ܟܐ ܛܘܦܣܐ ܓܒ ܕܪܓܐ ܕܚܡܝܡܘܬܐ 20 ܣܠܝܙܝܐ ܚܠܘܨܝܐ ܕܥܒܕ ܠܗ ܗܘܓܐ ܕܡܝ̈ܐ ܝܠܗ 17.5. ܓܘ 25 ܣܠܝܙܝܐ ܝܠܗ ܚܕ ܡܢܕܝ ܐܚܪܢܐ. ܐܢܝ ܚܠܘܨܝܐ ܕܗܘܓܐ ܕܡܝ̈ܐ ܒܝܗܒܝ ܠܢ ܓܘ ܫܘܐܠܐ، ܐܘ ܝܠܗ نهاية ܕܟܬܒܐ ܕܝܢ ܗܘܠ ܡܕܟܪܐ ܚܠܘܨܝܐ ܕܗܘܓܐ ܕܡܝ̈ܐ ܓܒ ܐܝܢܝ ܕܪܓܐ ܕܚܡܝܡܘܬܐ ܕܐܝܬܠܢ. ܩܕ ܫܪܚ ܐܗܐ ܐܕܫܐ ܡܢ ܫܘܐܠܐ ܡܢܝܘܬܢܝܐ، لازم ܝܕܥܚ ܠܗ ܐܗܐ ܩܢܘܢܐ. ܩܢܘܢܐ ܕܝܢ ܐܡܝܪܝ ܐܠܘܟܘܢ ܝܠܗ ܩܢܘܢܐ ܕܚܠܘܨܝܐ ܕATM ܫܘܝ ܚܠܘܨܝܐ ܕܗܘܦܐ ܝܬܝܪ ܚܠܘܨܝܐ ܕܗܘܓܐ ܕܡܝ̈ܐ. ܚܙܚ ܡܘܕܝ ܗܘܦܐ ܒܥܝܚ ܡܛܝܒܚ، ܡܘܕܝ ܗܘܦܐ ܒܥܝܚ ܡܗܕܪܚ. ܕܐܬܚ ܫܩܠܚ ܠܢ ܫܘܐܠܐ ܛܘܦܣܢܝܐ ܓܘ ܟܬܒܐ ܐܝܬܠܢ 46 ܦܐܬܐ 121، ܘܡܠܢ ܦܝܫ ܡܟܘܦܫܐ ܗܘܦܐ ܦܠܝܛܐ ܡܢ ܦܪܒܣܬܐ ܫܪܝܬܐ ܕܟܠܘܪܬ ܕܦܘܬܣܝܘܡ. ܟܠܘܪܬ ܕܦܘܬܣܝܘܡ ܡܐ ܝܠܗ ܚܫܠܬܐ ܕܝܗ؟ ܐܚܢܢ ܫܩܝܠܚ ܠܗ ܓܘ course ܩܕܡܝܐ، ܣܗܡܐ ܩܕܡܝܐ ܒܘܬ ܚܫܠܝܬ̈ܐ ܕܡܪܟܒܐ ܪܒܐ ܐܢܢܩܝܐ ܝܠܗ ܓܘ ܣܕܪܐ ܫܬܝܬܝܐ ܐܘ ܬܪܥܣܪܝܐ، ܣܢܝܩܚ ܐܠܗ ܪܒܐ. ܐܬܚ، ܟܠܘܪܬ ܕܦܘܬܣܝܘܡ ܝܠܗ ܐܗܐ ܚܫܠܬܐ ܕܝܗ ܗܘܠ ܡܠܢ ܒܥܕܢܐ ܕܒܪܒܣܬܐ ܕܟܠܘܪܬ ܕܦܘܬܣܝܘܡ، ܡܨܥܝܘܬܐ ܕܢܒܠܬܐ ܕܡܝ̈ܐ، ܗܘܠ ܡܠܢ ܩܢܚ ܥܠ ܗܘܦܐ ܕܐܘܟܣܝܓܝܢ. ܗܘܠ ܡܠܢ ܡܐ ܝܠܗ ܚܠܘܨܝܐ؟ ܗܘܠ ܡܠܢ ܐܢ ܝܗܘܐ ܚܠܘܨܝܐ ܐܥܪܝܐ ܒܥܕܢܐ ܕܒܪܒܣܬܐ ܕܟܠܘܪܬ ܕܦܘܬܣܝܘܡ ܝܠܗ ܟܡܐ؟ 731 ܬܘܪ. 731 ܬܘܪ. ܓܒ ܕܪܓܐ ܕܚܡܝܡܘܬܐ ܟܡܐ ܛܠܒ؟ 20 ܣܠܝܙܝܬܐ. ܐܟܐ ܓܘ ܫܘܐܠܐ ܒܝܗܒܠ ܠܢ، ܒܝܗܒܠ ܠܢ ܓܒ ܕܪܓܐ ܕܚܡܝܡܘܬܐ 20 ܣܠܝܙܝܬܐ ܚܠܘܨܝܐ ܕܗܘܓܐ ܕܡܝ̈ܐ ܝܠܗ ܗܕܟܐ. ܡܐ ܝܠܗ ܚܠܘܨܝܐ ܕܩܬܝܐ ܕܗܘܦܐ ܕܐܘܟܣܝܓܝܢ؟ So ܡܐ ܛܠܒܐ ܡܢܢ؟ ܚܠܘܨܝܐ ܕܗܘܦܐ. ܗܘܦܐ ܕܝܢ ܡܘ ܝܠܗ؟ ܐܘܟܣܝܓܝܢ، O2. ܚܠܘܨܝܐ ܐܥܪܝܐ ܗܘܠܝ ܠܗ ܠܢ، P ATM ܗܘܠܝ ܠܗ ܠܢ، ܘܚܠܘܨܝܐ ܓܒ ܗܘܓܐ ܕܡܝ̈ܐ ܓܒ 20 ܣܠܝܙܝܐ، ܡܨܚ ܐܚܢܢ ܦܠܛܚ ܠܗ؟ ܠܐ ܝܠܗ ܓܘ ܫܘܐܠܐ ܒܬ ܗܘܝ ܠܗ ܠܢ. ܡܘ ܦܠܛܚ؟ ܦܠܛܚ ܚܠܘܨܝܐ ܕܥܒܕ ܠܗ ܗܘܦܐ ܕܐܘܟܣܝܓܝܢ ܓܘ ܕܐܗܐ ܥܡܠܝܬܐ ܕܒܪܒܣܬܐ ܕܟܠܘܪܬ ܕܦܘܬܣܝܘܡ. ܪܒܐ ܐܢܢܩܝܬܐ ܝܠܗ ܟܬܒܢ ܬܘܩܠܬܐ ܕܒܪܒܣܬܐ ܕܟܠܘܪܬ ܕܦܘܬܣܝܘܡ. ܟܠܘܪܬ ܕܦܘܬܣܝܘܡ ܝܠܗ KClO3، ܒܡܫܚܢܬܐ ܒܫܪܐ ܡܒܪܒܙܐ ܠܡܘ؟ ܠKCl ܝܬܝܪ O2. ܠܡܘ؟ ܠKCl ܕܝܠܗ ܟܠܘܪܝܕ ܕܦܘܬܣܝܘܡ ܝܬܝܪ ܗܘܦܐ ܕܐܘܟܣܝܓܝܢ. ܕܐܬܚ ܬܩܠܚ ܠܗ، ܡܨܚ ܚܕ ܬܪܝ ܐܟܠܗ ܩܐ ܕܐܟܐ، ܚܕ ܬܪܝ ܩܐ ܕܐܟܐ، ܚܕ ܬܠܬܐ ܩܐ ܕܐܟܐ ܬܩܠܐ، ܬܪܝ K، ܬܪܝ K، ܬܪܝ Cl، ܬܪܝ Cl، ܐܫܬܐ ܐܘܟܣܝܓܝܢ̈ܐ، ܐܫܬܐ ܐܘܟܣܝܓܝܢ̈ܐ. ܐܗܐ ܬܘܩܠܬܐ ܕܝܢ ܝܠܗ ܬܩܠܬܐ. ܛܠܒ ܐܝ ܗܘܐ ܕܝܝ ܡܘ ܝܠܗ ܓܘ ܕܐܗܐ ܫܘܐܠܐ؟ ܐܝ ܗܘܐ ܗܘܠܝ ܗܘܐ ܠܢ، ܒܣ ܗܘܠ ܛܠܒܐ ܡܢܢ ܡܘ؟ ܓܢܝܙܐ. ܒܬ ܐܬܢ ܟܬܒܢ ܩܢܘܢ ܕܝܝ، ܩܢܘܢ ܕܝܝ P ܟܠܢܝܐ ܐܘ P ܕATM ܫܘܝ P ܕܥܒܕ ܠܗ ܐܘ ܚܠܘܨܝܐ ܕܥܒܕ ܠܗ ܗܘܦܐ ܕܐܘܟܣܝܓܝܢ ܝܠܗ ܡܘ؟ ܝܠܗ O2 ܝܬܝܪ ܚܠܘܨܝܐ ܕܥܒܕ ܠܗ ܗܘܓܐ ܕܡܝ̈ܐ. ܐܝܡܢ ܐܬܚ ܬܚܡܢܚ ܐܟܐ ܡܥܝܪܢܘܬܐ ܕܝܢ ܡܠܢ ܚܠܘܨܝܐ ܕܗܘܓܐ ܕܡܝ̈ܐ ܓܒ 20 ܣܠܝܙܝܐ ܫܘܝ ܟܡܐ؟ ܫܘܝ 17.5 ܬܘܪ. ܕܐܬܢ ܚܠܘܨܝܐ ATM ܐܝܬܠܝ، ܚܠܘܨܝܐ ܕܐܘܟܣܝܓܝܢ ܒܥܝܐ ܝܠܗ ܡܢܝ، ܐܘܐ ܗܘܠܝ ܠܝ. ܒܐܬܢ ܐܡܪܢ ܚܠܘܨܝܐ ܕܥܒܕ ܠܗ ܗܘܦܐ ܕܐܘܟܣܝܓܝܢ ܫܘܝ، ܫܒܩܢ ܫܘܦܐ ܕܝܗ. ܚܠܘܨܝܐ ܕܗܘܓܐ ܕܡܝ̈ܐ ܡܝܬܢ ܠܗ ܓܘ ܕܦܝܫܐ ܓܠܘܙܐ. ܡܘ ܒܐܡܪܚ؟ ܚܠܘܨܝܐ ܕATM، ܚܠܘܨܝܐ ܐܥܪܝܐ ܒܨܝܪ ܚܠܘܨܝܐ ܕܥܒܕ ܠܗ ܗܘܓܐ ܕܡܝ̈ܐ. ܡܬܐ ܢܛܒܩܚ ܠܗ ܟܡܐ ܝܠܗ ܚܠܘܨܝܐ ܐܥܪܝܐ؟ ܐܝܬܠܢ 731 ܒܨܝܪ 17.5، ܘܫܘܝ ܟܡܐ؟ ܒܨܝܪ 17.5، ܫܘܝ ܠܗ ܟܡܐ؟ ܫܘܝ 713 ܘܦܠܓܐ ܬܘܪ. 713 ܘܦܠܓܐ ܬܘܪ. ܐܘܐ ܝܠܗ ܚܠܘܨܝܐ ܕܥܒܕ ܠܗ ܗܘܦܐ ܕܐܘܟܣܝܓܢ ܓܘ ܐܗܐ ܡܐܢܐ ܕܒܝܪܐ ܡܢ ܒܪܒܙܬܐ ܕܡܘ؟ ܟܠܘܪܕܐ ܕܦܘܬܣܝܘܡ. طلاب، ܐܝܬܠܢ ܫܘܐܠ̈ܐ ܐܚܪ̈ܢܐ ܡܨܚ ܫܪܚ ܠܗ ܥܠ ܕܐܗܐ ܕܪܫܐ ܕܝܢ ܝܠܗ ܒܘܬ ܚܠܘܨܝܐ ATM. ܕܐܬܚ ܕܘܪܫܐ ܫܘܐܠܐ ܛܘܦܣܢܝܐ ܡܚܠܚ ܠܗ، ܫܪܚ ܕܘܪܫܐ ܫܘܪܪܝܐ ܘܬܪܝ ܐܘ ܕܚܕ ܡܨܚ ܩܪܚ ܠܗ ܓܘ ܟܬܒܐ ܦܐܬܐ ܕܟܡܐ؟ ܦܐܬܐ ܕ122، ܕܝܠܗ ܕܘܪܫܐ ܫܘܪܪܝܐ ܩܕܡܝܐ. ܡܐ ܝܠܗ ܒܐܡܪܐ ܠܢ؟ ܐܢ ܐܬܚ ܡܬܚ ܒܠܐ، ܗܘ ܒܐܡܪܐ ܠܢ ܟܦܫܬܐ ܕܗܘܦܐ ܕܗܝܕܪܘܓܝܢ ܥܠ ܡܝܐ. ܡܘ ܦܝܫ ܠܗ ܥܒܝܕܐ؟ ܦܝܫ ܠܗ ܡܟܘܦܫܐ ܗܘܦܐ ܕܗܝܕܪܘܓܝܢ ܥܠ ܡܝܐ ܓܒ ܕܪܓܐ ܕܚܡܝܡܘܬܐ 20 ܣܠܝܣܝܬܐ. ܗܘ ܒܐܡܪܐ ܠܢ ܝܗܘܐ ܫܘܝܘܬܐ ܕܡܝܐ ܓܒ ܡܐܢܐ ܕܒܘܚܪܢܐ ܕܒܪܝܐ ܐܠܗ ܒܝܬܐ ܝܗܘܐ ܚܠܘܨܝܐ ܕܟܬܝܐ ܕܗܝܕܪܘܓܝܢ ܟܡܐ؟ 742.5 ܬܘܪ. ܗܘ ܒܐܡܪܐ ܠܢ ܡܐ ܝܠܗ ܚܠܘܨܝܐ ܐܗܐ ܒܥܕܢܐ ܕܟܦܫܬܐ ܕܗܘܦܐ؟ طلاب، ܗܘܠܝ ܠܢ ܚܠܘܨܝܐ ܕܗܘܦܐ ܕܗܝܕܪܘܓܝܢ ܝܠܗ ܟܡܐ؟ ܝܠܗ 742. ܕܐܬܚ ܕܘܪܫܐ ܫܘܪܪܝܐ ܕܚܕ، ܦܐܬܐ ܕܟܡܐ؟ ܦܐܬܐ ܕ122. 122. ܗܘܠܝ ܠܢ ܚܠܘܨܝܐ ܕܗܘܦܐ ܕܗܝܕܪܘܓܝܢ ܝܠܗ ܟܡܐ؟ ܝܠܗ 742.5 ܬܘܪ، 742.5 ܬܘܪ. ܗܪ ܗܕܟ ܚܠܘܨܝܐ ܕܗܘܓܐ ܕܡܝܐ ܓܒ 20 ܣܠܝܣܝܬܐ ܐܚܢܢ ܐܬܚ ܠܗ ܝܠܗ ܟܡܐ؟ 17.5 ܬܘܪ. ܡܢ ܕܐܢܐ ܬܪܝ ܡܨܚ ܦܠܛܚ ܠܢ ܡܘ؟ ܚܠܘܨܝܐ ATM. ܚܠܘܨܝܐ ܐܗܐ. ܒܬ ܐܬܚ ܩܢܘܢܐ ܕܝܢ ܡܘ ܝܠܗ؟ ܚܠܘܨܝܐ ܕATM ܫܘܝ ܚܠܘܨܝܐ ܕܗܘܦܐ ܕܗܝܕܪܘܓܝܢ ܝܬܝܪ ܚܠܘܨܝܐ ܕܗܘܓܐ ܕܡܝܐ. ܒܬ ܐܬܚ ܚܠܘܨܝܐ ܕܗܘܦܐ ܕܗܝܕܪܘܓܝܢ ܗܘܠܝ ܠܢ ܟܡܐ ܝܠܗ؟ 742.5 ܝܬܝܪ ܚܠܘܨܝܐ ܕܗܘܓܐ ܕܡܝܐ ܗܘܠܝ ܠܢ ܟܡܐ ܝܠܗ؟ ܝܠܗ 17.5 ܬܘܪ، ܘܟܠܗ ܫܘܝ ܟܡܐ؟ 760 ܬܘܪ. 700 ܘܟܡܐ؟ 760 ܬܘܪ. ܐܘܐ ܝܠܗ ܚܠܘܨܝܐ ܐܗܐ. ܦܣܘܩܐ ܪܒܝܥܝܐ ܚܠܨ ܠܢ ܡܢܗ، ܡܫܪܚ ܒܘܬ ܦܣܘܩܐ ܕܚܡܝܫܝܐ، ܕܝܠܗ ܒܘܬ ܡܘ؟ ܒܘܬ ܐܣܪܐ ܕܥܟܪܐ ܕܟܘܬܠܐ ܕܗܘܦܐ. ܗܪ ܗܕܟ ܦܚܡܬܐ ܒܝܢ ܥܟܪܐ ܕܗܘܦܐ ܕܥܒܪܝ ܓܘ ܦܘܥܠܐ ܘܗܪ ܗܕܟ ܡܘܕܝ؟ ܦܚܡܬܐ ܒܝܢܝܗܝ. طلاب، ܡܨܚ ܐܣܪܚ ܥܟܪܐ ܒܝܢ ܗܘܦܐ ܡܬܦܥܠܢ̈ܐ ܘܦܠܝܛܐ. ܡܨܚ ܡܘ ܥܒܕܚ؟ ܥܒܕܚ ܚܕ ܐܚܝܢܘܬܐ ܒܝܢ ܥܟܪܐ ܕܗܘܦܐ ܕܝܠܗ ܥܒܝܪܐ ܓܘ ܦܘܥܠܐ ܘܗܪ ܗܕܟ ܦܠܝܛܐ ܡܢܝܗܝ، ܘܗܪ ܗܕܟ ܡܨܚ ܐܣܪܚ ܚܕ ܐܣܪܐ ܒܝܢ ܥܟܪܐ ܕܗܘܦܐ ܘܚܨܘܬܝܗܝ ܘܗܪ ܗܕܟ ܡܘ، ܟܘܬܠܐ ܡܘܠܝܬܐ ܕܝܗ. ܕܐܬܚ ܫܘܐܠܐ ܩܕܡܝܐ ܫܩܠܚ ܠܗ ܝܠܗ ܡܘ، ܐܘ ܣܗܡܐ ܕ1.5 ܝܠܗ ܒܘܬ ܐܣܪܐ ܕܥܟܪܐ ܕܡܘ، ܕܗܘܠܐ ܐܘ ܟܘܬܠܐ ܕܗܘܦܐ، ܐܣܪܐ ܕܥܟܪܐ ܘܗܪ ܗܕܟ ܟܘܬܠܐ ܕܗܘܦܐ ܐܘ ܡܫܚܬܐ ܕܥܟܪܐ ܕܗܘܦܐ ܕܦܥܠܢ̈ܐ ܘܦܚܡܬܐ ܒܝܢܝܗܝ. ܡܘܕܝ؟ ܡܨܚ ܩܪܚ ܠܗ ܡܫܚܬܐ ܕܥܟܪܐ ܕܗܘܦܐ ܕܦܥܠܢ̈ܐ ܘܦܚܡܬܐ ܒܝܢܝܗܝ. ܝܥܢܝ ܡܨܚ ܐܣܪܚ ܚܕ ܐܣܪܐ ܒܝܢ ܡܘ؟ ܒܝܢ ܥܟܪܐ ܕܗܘܦܐ ܕܥܒܪܝ ܓܘ ܚܕܕܐ. ܓܘ ܫܘܠܐ ܡܢ ܕܪܐ ܕ19 ܡܛܘܪܢܐ ܝܕܘܥܐ ܦܪܢܣܝܐ ܘܟܝܡܝܝܐ، ܓܘܙܦ ܓܝ ܠܘܣܐܟ، ܚܕ ܐܚܝܢܘܬܐ ܦܫܝܛܬܐ ܒܘܬ ܒܢܕܘܢ ܗܘܦܐ ܕܥܒܕܝ ܦܘܥܠܐ ܡܚܕܕܐ. ܡܘ ܦܝܫ ܠܗ ܐܣܝܪܐ ܚܕ ܐܚܝܢܘܬܐ طلاب؟ ܗܘ ܐܚܝܢܘܬܐ ܝܗܘܐ ܕܐܟܝ؟ ܝܗܘܐ ܡܬܚܘܒܬܐ ܦܫܝܛܬܐ. ܝܗܘܐ ܡܘܕܝ؟ ܝܗܘܐ ܡܬܚܘܒܬܐ ܘܗܪ ܗܕܟ ܦܫܝܛܬܐ. ܦܝܫ ܠܗ ܩܪܝܬܐ ܐܗܐ ܐܚܝܢܘܬܐ، ܩܕ ܡܨܚ ܦܪܡܚ ܠܗ ܐܗܐ ܐܚܝܢܘܬܐ، ܘܠܐ ܕܫܩܠܚ ܡܝܕܥܬܐ ܕܩܢܘܢܐ ܕܓܝ ܠܘܣܐܟ ܠܗܘܦܐ ܡܚܘܝܕܐ. ܩܢܘܢܐ ܕܡܘ؟ ܓܝ ܠܘܣܐܟ ܕܗܘܦܐ ܡܚܘܝܕܐ. ܡܘ ܦܝܫ ܠܗ ܐܡܝܪܐ؟ ܗܘ ܐܡܝܪܐ ܦܝܫ ܠܗ ܥܒܪܐ عن ܥܟܪܐ ܕܗܘܦܐ. ܡܘ ܦܝܫ ܠܗ ܐܡܝܪܐ؟ ܦܝܫ ܠܗ ܥܒܪܐ عن ܥܟܪܐ ܕܗܘܦܐ ܕܡܬܦܥܠܢ̈ܐ ܘܦܠܝܛܐ ܒܚܕ ܚܕܝܘܬܐ ܡܢܝܢܝܬܐ ܦܫܝܛܬܐ. ܡܘ؟ ܚܕܐ ܚܕܝܘܬܐ ܒܢܝܢܝܬܐ ܦܫܝܛܬܐ ܓܘ ܣܬܬܐ ܕܚܠܘܨܝܐ ܘܕܪܟܐ ܕܚܡܝܡܘܬܐ. لازم ܗܘܝ ܕܪܟܐ ܕܚܡܝܡܘܬܐ ܘܚܠܘܨܝܐ ܣܬܝܬܐ ܩܕ ܡܨܚ ܐܣܪܚ ܚܕܐ ܐܚܝܢܘܬܐ ܒܝܢ ܐܚܪ̈ܐ ܕܗܘܦܐ. ܘܐܚܝܢܘܬܐ ܕܐܟܝ ܝܗܘܐ؟ ܝܗܘܐ ܡܢܝܢܝܬܐ ܘܦܫܝܛܬܐ. ܡܢܝܢܝܬܐ ܘܦܫܝܛܬܐ ܕܐܟܝ؟ ܕܝ ܡܝܬܢܢ ܛܘܦܣܐ. ܟܛܘܦܣܐ ܡܨܚ ܐܡܪܚ فاعل ܗܘܦܐ ܕܗܝܕܪܘܓܝܢ، ܡܨܚ ܐܡܪܚ فاعل ܗܘܦܐ ܕܗܝܕܪܘܓܝܢ H2 ܥܡ ܐܘܟܣܝܓܝܢ ܩܐ ܬܪܨܬܐ ܕܗܘܓܐ ܕܡܝ̈ܐ H2O. ܘܠܐ ܬܩܠܚ ܠܗ ܬܩܠܬܐ ܕܝܢ، ܡܘ ܦܝܫܠܗ ܥܒܪܐ ܐܢ ܐܚܪ̈ܐ ܕܗܘܦܐ؟ ܚܙܝ طلاب، ܐܝܬܠܢ ܗܘܦܐ، ܐܘܬ فاعل ܡܢ ܗܘܦܐ ܩܐ ܬܪܨܬܐ ܕܗܘܦܐ. ܐܘܐ ܓܘܙܦ ܓܝ ܠܘܣܐܟ ܦܝܫܠܗ ܛܘܪܢܐ ܚܕܐ ܐܚܝܢܘܬܐ ܙܥܘܪܬܐ ܡܢܝܢܝܬܐ ܦܫܝܛܬܐ ܘܡܬܚܦܬܐ. ܡܘ ܦܝܫܠܗ ܐܡܝܪܐ؟ ܦܝܫܠܗ ܐܡܝܪܐ 2 ܠܝܬܪ̈ܐ ܡܢ ܗܘܦܐ ܕܗܝܕܪܘܓܝܢ، ܠܐ ܝܠܗ؟ ܐܘܬܝ فاعل ܥܡ 1 ܠܝܬܪܐ ܡܢ ܗܘܦܐ ܕܐܘܟܣܝܓܝܢ ܩܐ ܬܪܨܬܐ 2 ܠܝܬܪ̈ܐ ܡܢ ܗܘܓܐ ܕܡܝ̈ܐ. ܡܘ ܦܝܫܠܗ ܥܒܪܐ ܒܘܬ ܕܐܗܐ فاعل، ܒܘܬ ܐܚܪ̈ܐ ܕܐܢܝ ܗܘܦܐ؟ ܚܕܐ ܚܕܝܘܬܐ ܦܫܝܛܬܐ. ܐܢ ܐܬܚ ܡܬܚ ܒܠܐ، 2 ܠܝܬܪ̈ܐ ܡܢ ܗܘܦܐ ܕܗܝܕܪܘܓܝܢ ܐܘܬܝ فاعل ܡܢ 1 ܠܝܬܪܐ ܡܢ ܗܘܦܐ ܕܐܘܟܣܝܓܝܢ ܩܐ ܬܪܨܬܐ 2 ܠܝܬܪ̈ܐ ܡܢ ܗܘܓܐ ܕܡܝ̈ܐ. ممكن ܐܡܪܚ 4 ܠܝܬܪ̈ܐ ܡܢ ܗܝܕܪܘܓܝܢ، ܗܘܦܐ ܕܗܝܕܪܘܓܝܢ، ܐܘܬܝ فاعل ܥܡ 2 ܠܝܬܪ̈ܐ ܡܢ ܗܘܦܐ ܕܐܘܟܣܝܓܝܢ ܩܐ ܬܪܨܬܐ 4 ܠܝܬܪ̈ܐ ܡܢ ܗܘܓܐ ܕܡܝ̈ܐ. ܝܥܢܝ ܒܚܕܐ ܐܚܝܢܘܬܐ ܦܫܝܛܬܐ ممكن ܐܡܪܚ 20 ܠܝܬܪ̈ܐ ܡܢ ܗܘܓܐ ܕܗܝܕܪܘܓܝܢ، ܐܘܬܝ فاعل، ܗܘܦܐ ܕܗܝܕܪܘܓܝܢ ܐܘܬܝ فاعل ܥܡ 10 ܠܝܬܪ̈ܐ ܡܢ ܗܘܦܐ ܐܘܟܣܝܓܝܢ ܩܐ ܬܪܨܬܐ ܕ20 ܠܝܬܪ̈ܐ ܡܢ ܗܘܓܐ ܕܡܝ̈ܐ. ܝܥܢܝ ܦܝܫܠܗ ܥܒܪܐ ܒܝܢ ܐܚܪ̈ܐ ܕܗܘܦܐ ܡܬܦܥܠܢܐ ܦܠܝܛܐ ܚܕܐ ܚܕܝܘܬܐ ܦܫܝܛܬܐ ܘܙܥܘܪܬܐ. ܩܕ ܐܬܚ ܫܩܠܚ ܚܕ ܫܘܐܠܐ ܥܠ ܕܐܗܐ ܐܚܪ̈ܐ ܕܗܘܦܐ، ܗܘܠ ܡܠܢ ܡܐ ܝܠܗ ܦܚܡܘܬܐ ܕܐܚܪ̈ܐ ܕܗܘܦܐ ܕܟܠܘܪ. ܡܘ ܝܠܗ ܦܚܡܘܬܐ ܕܐܚܪ̈ܐ ܕܗܘܦܐ ܕܟܠܘܪ ܠܗܘܦܐ ܕܟܠܘܪܝܕ ܕܗܝܕܪܘܓܝܢ ܠܦܘܬ ܬܩܠܬܐ ܕܒܐܬܝܐ؟ ܠܦܘܬ ܡܘ ܬܩܠܬܐ ܕܒܐܬܝܐ؟ ܬܩܠܬܐ ܕܝܢ ܡܘ ܝܠܗ؟ H2 ܝܬܝܪ Cl2، HCl. أكيد ܐܝ ܬܩܠܬܐ ܕܝܢ ܠܐ ܗܘܐ ܬܩܠܬܐ، لازم ܐܚܢܢ ܬܩܠܚ ܠܗ. ܐܝܡܢ ܐܬܢ ܡܬܢ ܒܠܐ ܕܝܠܝ ܬܪܝ ܗܝܕܪܘܓܝܢ، ܐܝܬܠܝ ܚܕ، ܐܟܐ ܡܙܝܕܢ ܬܪܝ. ܐܝܬܠܝ ܬܪܝ ܟܠܘܪ، ܗܘܠܗ ܬܪܝ ܟܠܘܪ. ܬܪܝ ܗܝܕܪܘܓܝܢ، ܗܘܠܗ ܬܪܝ ܗܝܕܪܘܓܝܢ. ܐܝܬܠܢ ܬܩܠܬܐ ܬܩܠܬܐ. ܒܬ ܐܬܢ ܐܘܬܢ ܚܕ ܦܚܡܬܐ، ܗܘܠ ܡܠܝ ܡܐ ܝܠܗ ܦܚܡܘܬܐ ܕܐܚܪ̈ܐ ܕܗܘܦܐ ܕܟܠܘܪ، ܝܥܢܝ ܡܘ؟ ܗܘܦܐ ܕܟܠܘܪ ܠܗܘܦܐ ܕܟܠܘܪܝܕ ܕܗܝܕܪܘܓܝܢ ܕܝܠܗ ܡܘ؟ HCl. ܐܝܢܝ ܠܗܘܦܐ ܕܟܠܘܪ ܐܟܐ ܝܠܗ، ܟܡܐ ܝܠܗ ܐܚܪ̈ܐ ܕܝܗ؟ ܚܕ. ܡܘ ܝܠܗ ܗܘܦܐ ܕܗܝܕܪܘܓܝܢ، ܟܠܘܪܝܕ ܗܝܕܪܘܓܝܢ ܐܟܐ، ܟܡܐ ܝܠܗ ܐܚܪ̈ܐ ܕܝܗ؟ ܬܪܝ. ܝܥܢܝ ܦܚܡܘܬܐ ܕܗܘܦܐ ܕܟܠܘܪ ܠܗܘܦܐ ܕܟܠܘܪܝܕ ܗܝܕܪܘܓܝܢ ܠܦܘܬ ܬܩܠܬܐ ܕܒܐܬܝܐ ܝܠܗ ܟܡܐ؟ ܚܕ ܚܕ ܝܠܗ؟ ܠܐ. ܬܪܝ ܬܪܝ ܝܠܗ؟ ܠܐ. ܚܕ ܒܬܪܝ. ܝܥܢܝ ܦܘܢܝܐ ܕܝܢ ܡܘ ܝܠܗ؟ ܝܠܗ C، ܐܘ ܬܪܝ ܒܬܠܬܐ ܠܐ، ܝܠܗ ܚܕ ܠܬܪܝ. ܐܝܡܢ ܐܬܢ ܡܬܢ ܒܠܐ، ܒܚܕܐ ܚܕܝܘܬܐ ܡܢܝܢܝܬܐ ܦܫܝܛܬܐ، ܡܬܚܒܚ ܠܗ ܐܚܪ̈ܐ ܕܐܗܐ ܗܘܦܐ ܡܬܦܥܠܢ̈ܐ ܠܦܘܬ ܬܚܡܢܬܐ ܕܓܘܙܦ ܓܝ ܠܘܣܐܟ. ܐܡܪܢ فاعل 1 ܠܝܬܪ ܡܢ ܗܘܦܐ ܕܟܠܘܪ ܥܡ 1 ܠܝܬܪ ܡܢ ܗܘܦܐ ܕܗܝܕܪܘܓܝܢ ܩܐ ܬܪܨܬܐ 2 ܠܝܬܪ̈ܐ ܡܢ ܟܠܘܪܝܕ ܕܗܝܕܪܘܓܝܢ. ܒܚܕܐ ܐܚܝܢܘܬܐ ܦܫܝܛܬܐ ܦܝܫܠܗ ܥܒܪܐ ܐܢ ܐܚܪ̈ܐ ܕܗܘܦܐ ܡܬܦܥܠܢ̈ܐ، ܡܚܘܝܕܐ ܝܗܘܐ ܡܢܝܢܝܬܐ ܦܫܝܛܬܐ. ܒܬ ܐܬܚ ܫܩܠܚ ܫܘܐܠܐ ܐܚܪܢܐ ܐܘ موضوع ܐܚܪܢܐ ܕܝܢ ܕܝܠܗ ܒܘܬ ܡܘ؟ ܒܘܬ ܩܢܘܢܐ ܕܐܒܘܓܕܪܘ. ܩܢܘܢܐ ܕܐܒܘܓܕܪܘ ܚܕܟܡܐ ܡܛܘܪܢܐ ܐܗܐ ܬܚܡܢܬܐ ܕܓܝ ܠܘܣܐܟ. ܦܝܫܠܗ ܐܡܝܪܐ ܐܢ ܬܪܝ ܗܘܦܐ ܐܝܬܠܝ، ܡܝܕܥܬܐ ܕܐܒܘܓܕܪܘ ܡܘ ܦܝܫܠܗ ܐܡܝܪܐ؟ ܦܝܫܠܗ ܐܡܝܪܐ ܐܢ ܐܝܬܠܝ ܬܪܝ ܗܘܦܐ ܝܠܗ ܫܘܝ ܒܐܚܪܐ ܘܝܠܗ ܚܠܝܦܐ. ܝܠܗ ܡܘ؟ ܫܘܝ ܒܐܚܪܐ، ܐܠܐ ܝܠܗ ܚܠܝܦܐ، ܚܕ ܩܐ ܛܘܦܣܐ ܚܕ ܝܠܗ ܗܝܕܪܘܓܝܢ ܘܐܚܪܢܐ ܝܠܗ ܐܘܟܣܝܓܝܢ. ܒܣ ܐܚܪܐ ܝܠܗ 1 ܠܝܬܪ ܩܐ ܛܘܦܣܐ. ܚܘܫܝ ܥܠ ܡܢܝܢܐ ܒܝܬܝ ܡܢ ܕܟܬܬܐ، ܐܘ ܡܢܝܢܐ ܕܡܘܠܬ. ܚܘܫܝ ܥܠ ܡܢܝܢܐ ܒܝܬܝ، ܡܢܝܢܐ ܒܝܬܝ ܡܢ ܕܟܬܬܐ ܐܘ ܡܢܝܢܐ ܕܡܘܠܬ، ܒܣ ܒܫܪܛ ܐܝܡܢ ܕܗܘܐ ܚܠܘܨܝܐ ܘܕܪܟܐ ܕܚܡܝܡܘܬܐ ܡܘܕܝ؟ ܣܬܝܬܝ. ܐܗܐ ܩܢܘܢܐ ܦܝܫܠܗ ܐܣܝܪܐ V ܦܚܡ ܬܡܐܝܬ ܥܡ N. V ܕܐܟܝ ܦܚܡ؟ ܬܡܐܝܬ ܥܡ N. ܝܥܢܝ ܟܡܐ ܕܐܚܪܐ زايد، ܝܥܢܝ ܡܢܝܢܐ ܕܟܬܬܐ ܗܘܠܗ زيادة. ܡܢܝܢܐ ܕܡܘܠܬ ܗܘܠܗ زيادة. ܘܟܡܐ ܕܐܚܪܐ ܗܘܐ ܙܥܘܪܐ، ܡܥܢܝܐ ܕܝܗ ܡܢܝܢܐ ܕܡܘܠܬ ܐܘ ܡܢܝܢܐ ܕܟܬܬܐ ܕܐܟܝ ܝܠܗ؟ ܝܠܗ ܚܕܟܡܐ. ܐܘܐ ܩܢܘܢܐ ܡܐܣܪܐ ܐܒܘܓܕܪܘ ܠܦܘܬ ܬܩܠܬܐ ܕܒܐܬܝܐ، ܡܨܚ ܐܡܪܚ طلاب، 2 ܠܝܬܪ̈ܐ، ممكن ܐܡܪܚ ܬܪܝ ܕܟܬܬܐ. ܬܪܝܢ ܕܟܬܬܐ، ܐܘ 2 ܠܝܬܪ̈ܐ، ܐܘ 2 ܡܘܠ ܡܢ ܗܘܦܐ ܕܗܝܕܪܘܓܝܢ ܒܐܘܬܝ ܦܘܥܠܐ ܥܡ ܚܕ ܕܟܬܐ. ܐܘ 1 ܠܝܬܪ ܐܘ 1 ܡܘܠ ܡܢ ܗܘܦܐ ܕܐܘܟܣܝܓܝܢ ܩܐ ܬܪܣܬܐ ܕܬܪܝܢ ܕܩܬܬ̈ܐ، ܐܘ 2 ܠܝܬܪ ܐܘ 2 ܡܘܠ ܡܢ ܡܘ؟ ܡܢ ܗܘܓܐ ܕܡܝܐ. طلاب، ܐܟܐ ܦܪܡ ܠܢ ܡܢ ܩܢܘܢܐ ܕܐܒܘܓܕܪܘ ܐܘ ܐܒܘܓܕܪܘ ܘܠܡܪ ܠܢ، ܐܝܡܢ ܕܐܝܬ ܠܝ ܐܟܪܐ ܐܘ ܬܪܝܢ ܗܘܦ̈ܐ ܫܘܝܐ ܒܐܟܪܐ ܝܠܗ ܚܠܝܦܐ، ܚܒܫܝ ܥܠ ܡܢܝܢܐ ܒܐܬܝܐ ܡܢ ܕܩܬܬ̈ܐ ܓܒ ܣܬܬܐ ܕܚܠܘܨܝܐ ܘܕܪܟܐ ܕܚܡܝܡܘܬܐ. ܗܪ ܗܕܟ ܕܐܬܚ ܫܩܠܚ ܐܟܪܐ ܡܘܠܝܐ ܠܗܘܦܐ، طلاب، ܐܟܪܐ ܡܘܠܝܐ ܠܗܘܦܐ، ܡܨܚ ܥܒܪܚ ܠܗ ܒܚܕ ܡܢܕܝ ܟܪܝܐ. ܠܐ ܝܠܗ؟ ܝܠܗ ܟܡܐ؟ ܝܠܗ 22.4 ܠܝܬܪ. ܝܥܢܝ ܡܐ ܝܠܗ مقصد، ܡܐ ܝܠܗ ܦܪܡܬܝ ܡܢ ܕܐܗܐ 22.4 ܠܝܬܪ، طلاب؟ ܐܟܪܐ ܡܘܠܝܐ ܠܗܘܦܐ، ܟܠ ܗܘܦܐ ܕܐܝܬ ܠܝ ܓܘ ܟܝܢܐ، ܟܐ ܛܘܦܣܐ ܐܝܬ ܠܝ ܗܘܦܐ ܕܗܝܕܪܘܓܝܢ، كتلة ܕܝܗ ܝܠܗ ܟܡܐ؟ 2 ܓܪܡ. 1 ܡܘܠ ܡܢ ܕܐܗܐ ܗܘܦܐ، ܠܐ ܝܠܗ؟ ܚܒܫ ܥܠ ܡܢܝܢܐ ܕܐܒܘܓܕܪܘ ܕܝܠܗ ܟܡܐ؟ ܐܫܬܐ ܦܘܢܬ ܟܡܐ؟ 6.22 ܒܘܬ 10 ܐܘܣ 23 ܕܩܬܬ̈ܐ. ܝܠܗ ܟܡܐ؟ 6.022 ܒܘܬ 10 ܐܘܣ 23 ܕܩܬܬ̈ܐ. ܝܥܢܝ 1 ܡܘܠ ܡܢ ܐܝܢܝ ܗܘܦܐ ܕܐܝܬ ܠܢ، ܚܘܫ ܡܢ ܗܘܐ كتلة ܕܝܗ ܦܪܝܫܐ. ܟܐ ܛܘܦܣܐ كتلة ܕܗܝܕܪܘܓܝܢ ܐܡܪܝ ܐܠܘܟܘܢ ܝܠܗ 2 ܟܝܠܘܓܪܡ، ܐܘ 2 ܓܪܡ ܪܫ ܡܘܠ، كتلة ܕܝܗ ܝܠܗ 2 ܓܪܡ. ܐܠܐ ܟܠ 1 ܡܘܠ ܡܢ ܕܝܗ ܚܒܫ ܥܠ ܟܡܐ؟ 6.022 ܒܘܬ 10 ܐܘܣ 23 ܡܢܝܢܐ ܕܩܬܬ̈ܐ. ܐܝܡܢ ܐܬܢ ܚܙܢ ܗܘܦܐ ܕܐܘܟܣܝܓܝܢ، كتلة ܕܝܗ ܝܠܗ 16. ܠܐ ܝܠܗ؟ ܒܣ 1 ܡܘܠ ܡܢ ܕܐܗܐ ܗܘܦܐ ܕܐܘܟܣܝܓܝܢ، 1 ܡܘܠ ܡܢ ܕܝܗ ܚܒܫ ܥܠ ܟܡܐ؟ ܥܠ 6.022 ܒܘܬ 10 ܐܘܣ 23 ܡܢܝܢܐ ܕܐܒܘܓܕܪܘ ܐܘ ܡܢܝܢܐ ܕܕܩܬܬ̈ܐ ܕܝܗ. ܒܘܬ ܐܗܐ ܡܨܚ ܟܪܝܘܬܐ ܥܒܪܚ ܐܟܪܐ ܕܗܘܦܐ ܐܝܡܢ ܗܘܐ 1 ܡܘܠ ܒܚܕ ܡܢܝܢܐ ܦܫܝܛܐ ܕܦܐܫ ܩܪܝܐ 22.4 ܠܝܬܪ. ܗܘܠ ܡܠܢ ܦܐܫ ܩܪܝܐ ܐܟܪܐ ܫܩܠ ܠܗ 1 ܡܘܠ ܡܢ ܐܝܢܝ ܗܘܦܐ ܬܚܘܬ ܫܪܛܐ ܕSTP، ܒܐܟܪܐ ܡܘܠܝܐ ܡܘܫܚܝܐ ܠܐܗܐ ܗܘܦܐ. ܐܟܪܐ ܡܘܠܝܐ ܡܘܫܚܝܐ ܠܐܗܐ ܗܘܦܐ. ܥܝܕܢܐ ܗܘܠ ܡܠܢ ܡܝܕܥܬܐ ܕܐܟܪܐ ܡܘܠܝܐ ܡܘܫܚܝܐ ܠܗܘܦܐ، ܗܘܠ ܡܠܢ ܦܝܫ ܫܩܝܠܐ، ܦܝܫ ܚܘܫܒܢܐ ܐܟܪܐ ܕܫܩܠ ܠܗ ܟܠ ܗܘܦܐ، ܐܟܪܐ ܕܫܩܠ ܠܗ ܟܠ ܗܘܦܐ، ܟܠ 1 ܡܘܠ ܡܢ ܕܝܗ ܬܚܘܬ ܫܪܛܐ ܡܘܫܚܝܐ ܫܘܐ ܟܡܐ؟ 22.4 ܠܝܬܪ. ܕܐܟܝ ܕܝܠܗ ܡܕܟܪܢ ܓܘ ܟܬܒܐ ܕܝܢ، ܗܘܠ ܡܠܢ ܐܟܪܐ ܕ1 ܡܘܠ ܡܢ ܗܘܦܐ ܬܚܘܬ ܫܪܛܐ STP ܦܐܫ ܩܪܝܐ ܒܐܟܪܐ ܡܘܠܝܐ ܡܘܫܚܝܐ ܠܐܗܐ ܗܘܦܐ ܘܫܘܐ ܟܡܐ؟ ܫܘܐ 22.4 ܠܝܬܪ. ܝܥܢܝ ܒܟܪܝܘܬܐ طلاب، ܡܨܢ ܐܡܪܢ ܟܠ 1 ܡܘܠ ܡܢ ܐܝܢܝ ܗܘܦܐ ܕܐܝܬ ܠܢ ܬܚܘܬ ܫܪܛܐ ܡܘܫܚܝܐ، ܣܝܦܪ ܣܠܝܙܝܐ، ܘܗܪ ܗܕܟ 1 ATM، ܐܟܪܐ ܕܝܠܗ ܟܡܐ؟ ܝܠܗ 22.4 ܠܝܬܪ. ܕܐܬܚ ܡܚܠܚ ܠܢ ܚܕ ܛܘܦܣܐ ܠܐܟܐ، ܗܘܠ ܡܠܢ ܡܦܪܐ ܦܘܥܠܐ ܟܝܡܝܝܐ 0.0680 ܡܘܠ ܡܢ ܗܘܦܐ ܕܐܘܟܣܝܓܝܢ. ܡܐ ܝܠܗ ܐܟܪܐ ܕܫܩܠ ܠܗ، ܝܥܢܝ ܡܘ ܝܠܗ V ܕܐܟܪܐ ܫܩܠ ܠܗ ܒܠܝܬܪ ܬܚܘܬ ܫܪܛܐ STP؟ طلاب، ܡܢܝ ܝܠܗ؟ ܗܘܠ ܝܠܗ ܡܢܝܢܐ ܕܡܘܠ، n. ܥܒܪ ܒܡܘ؟ ܡܢܝܢܐ ܕܡܘܠ ܟܡܐ ܝܠܗ؟ 0.0680 ܡܘܠ. ܡܐ ܝܠܗ ܓܢܝܙܐ؟ V ܕܗܘܦܐ ܕܐܘܟܣܝܓܝܢ ܒܠܝܬܪ. ܐܢܐ ܐܝܬ ܠܝ ܐܚܝܢܘܬܐ ܒܝܢ ܐܟܪܐ ܘܡܘܠ ܝܠܗ ܟܡܐ؟ 22.4 ܠܝܬܪ. ܩܕ ܐܢܐ ܡܦܠܚܢ ܐܗܐ H ܕܦܘܥܠܐ، ܡܐ ܒܐܡܪܢ؟ ܒܐܡܪܢ 0.0680 ܡܘܠ ܡܢ ܗܘܦܐ ܕܐܘܟܣܝܓܝܢ ܒܘܬ، ܐܚܢܢ ܝܕܥܚ ܠܝܬܪ، ܒܥܝܚ ܠܗ ܒܐܟܪܐ ܒܡܘ؟ ܒܠܝܬܪ، ܒܥܝܚ ܦܪܩܚ ܡܢ ܡܘܠ، ܐܡܪܚ ܟܠ 22.4 ܠܝܬܪ ܡܢ ܐܝܢܝ ܗܘܦܐ ܝܠܗ مقابل 1 ܡܘܠ، ܘܐܗܐ ܡܢܝܢܐ ܒܥܒܕܬ ܠܗ ܒܘܬ ܕܗܘ ܐܚܪܢܐ، 0.680، 0.680 ܥܒܕܬ ܠܗ ܒܘܬ 22.4 ܠܝܬܪ، ܦܠܛܐ ܠܢ 1.52 ܠܝܬܪ ܡܢ ܗܘܦܐ ܕܐܘܟܣܝܓܝܢ. 1.52 ܠܝܬܪ ܡܢ ܗܘܦܐ ܕܐܘܟܣܝܓܝܢ. ܐܝܐ ܚܕ. ܕܐܬܚ ܫܘܐܠܐ ܐܚܪܢܐ ܒܘܫ ܪܘܝܚܐ ܕܝܠܗ ܕܘܪܫܐ ܫܘܪܝܐ 332، ܗܘܠ ܡܠܢ ܫܩܠ ܡܣܛܪܬܐ ܡܢ ܗܘܦܐ ܕܢܝܘܢ، ܐܟܪܐ ܕܝܗ ܝܠܗ ܟܡܐ؟ ܝܠܗ 550 ܣܢܬܝܡܬܪ. ܡܩܒܣܐ ܬܚܘܬ ܫܪܬܐ ܕSTP، ܘܠܡܠܢ ܡܐ ܝܠܗ ܡܢܝܢܐ ܕܡܘܠܐ. طلاب، ܗܘܠܝ ܠܢ ܐܚܪܝܐ ܒܝܢܬܐ ܘܒܛܠܒ ܡܘ؟ ܡܘܠ. ܗܦܟܐ ܕܐܗܐ ܥܡܠܝܬܐ. ܒܣ ܩܕܡܝܐ ܐܢܐ ܐܝܬ ܠܝ ܐܚܪܐ ܒܣܢܬܝܡܬܪ ܡܩܒܣܐ، ܘܠܐ ܕܥܒܕܢ ܠܬܪ، ܚܪܬܐ ܠܬܪ ܥܒܕܢ ܡܘ؟ ܡܘܠ. ܩܕܡܝܐ ܥܒܕܢ ܠܬܪ، ܒܬ ܕܐܟܝ ܦܠܛܚ ܠܗ؟ 550 ܣܢܬܝܡܬܪ ܡܩܒܣܐ ܒܘܬ ܟܠ 1 ܠܬܪ ܐܚܢܝ ܝܕܥܚ ܝܠܗ ܟܡܐ؟ ܝܠܗ 1000 ܣܢܬܝܡܬܪ ܡܩܒܣܐ. ܩܐ ܣܢܬܝܡܬܪ ܐܙܠ ܡܢ ܣܢܬܝܡܬܪ. ܐܢ ܦܠܛܐ ܠܢ ܐܚܪܐ، ܕܥܒܕܚ ܠܗ ܡܘܠ، ܡܦܠܚܚ ܠܗ، ܕܐܡܪܚ ܟܠ 1 ܡܘܠ ܡܢ ܗܘܦܐ ܕܢܝܘܢ ܝܠܗ مقابل 22.4 ܠܬܪ، ܘܫܘܐ ܟܡܐ؟ ܫܘܐ 0.0246 ܡܘܠ، 0.0246، ܫܘܐ ܟܡܐ؟ 0.0246 ܡܘܠ ܡܢ ܗܘܦܐ ܕܢܝܘܢ. ܐܝܬܠܢ ܕܘܪܫܐ ܫܘܪܪܝܐ ܐܚܪܢܐ، ܡܨܚ ܫܚܠܦܚ طلاب ܡܢ ܡܘܠ، ܥܒܕܚ ܠܗ ܓܪܡ ܒܡܨܥܝܘܬܐ ܕكتلة ܡܘܠܝܬܐ، ܘܗܦܟܐ ܕܝܗ ܡܢ ܓܪܡ ܥܒܕܚ ܠܗ ܡܘܠ ܒܡܨܥܝܘܬܐ ܕܡܘ؟ كتلة ܡܘܠܝܬܐ. ܗܪ نفس ܬܚܡܢܬܐ. ܒܚܝܠܐ ܕܐܠܗܐ ܕܪܣܐ ܕܐܬܐ ܡܫܪܚ ܬܡܡܚ ܕܘܪܫܐ ܕܫܚܠܦܬܐ ܐܚܪܐ ܩܐ ܓܪܡ، ܗܪ ܗܕܟ ܓܪܡ ܩܐ ܐܚܪܐ. ܦܘܫܘ ܒܫܝܢܐ.